ଯାଉଛି ତ ସଟ୍? ଆମର ଭାଇ କ୍ୟାରେକ୍ଟର ଅଛି। 4000 ହେଇଯିବ। ଏଠି ଆମେ ଥକି ଗୋଟେ କାମ କର, ଆଉ 70 ଘଣ୍ଟା ଅଛି। ଆରେ ମତେ ବି ନିଅ ଟିକେ। ଟ୍ରେନରେ ୱେଟ୍। ମତେ ନିଅ। ତମେ ଟିକେ କୁହ, ଖରାରେ କେମିତି କାମ ଚାଲିଛି? ଖରାରେ ବହୁତ ଖରା, ବହୁତ କେତେ ଖରା। ଟେମ୍ପରେଚର କେତେ ଅଛି? ହିରୋଇନର ଗୋଟେ ନିଅ। ମୋ ବୁମ୍‌ଟା ନେଇ ଆସିଥିଲେ ବଢିଆ ହେଇଥାନ୍ତା। ବହୁତ ଖରା ହଉଛି। ମୁଁ ତ ରିପୋର୍ଟର ନାଇଁ। ଖରାରେ ସୁଟିଂ ଚାଲିଛି। ଆକ୍ସନ। ଟିକେ ପେନିଂ କରିବ। ଇସ୍, ରୁହ, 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 ରୁହ। Wait, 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 cut, cut, cut. ଚଲ, ଚଲ। ଠିଆ ହୁଅ, ଚଲ, ଠିଆ ହୁଅ। ଛିଡ଼ା ହୁଅ ରେ। ସେଟା ଆଉ ଦିଟା ଅଛି, ବୁଝିଲ ନା? ସେଟା ଗୋଟେ, ଆଉ ଗୋଟେ ଡାଇରେକ୍ଟର ମୋର। ତମେ ଦିଜଣ ମିଶିକି, ମିଶିକି କରିବାକୁ ପଡ଼ିବ। ଏଇଟା, ଏଇଟା। ଆଚ୍ଛା, ମାନେ ଫାର୍ଷ୍ଟ ଗୋଟେ ସିଙ୍ଗଲ ଅଛି ତାଙ୍କର, ତାପରେ ଆଉ ଗୋଟେ। ତମର ଗୋଟେ ଗଲା। ଓକେ। ଏଇଟା ତମେ କଲ। ହଁ। ତାଙ୍କର ଗୋଟେ ଯିବ। ହଁ, ହଁ। ତ ସେଟା ମିଶି, ଏଇଟା ମିଶିକି କଲ। ବଚା, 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 ମିଶି। टाइमिंग में आ जाओ। 5। ହଁ। ଏଗେନ୍। ବାସ୍, ବାସ୍, ଏଇଟା ନେବା ଆଉଥରେ। କଣ୍ଟିନ୍ୟୁ ମାର। ମୋର ତ ମେକିଂ ରହୁନି ତାହେଲେ। ବାସ୍, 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 ବାସ୍। ସତରେ ଆମର ସବୁ ଏସଟି ଗଲେ ଆମକୁ ମିଳିବ ସେ ଜିନିଷଟା, ମିଳିବ ସେ ହାଫ୍। ଏଇଠି ଜଣେ ଅଛି ମୁସଲିମ। ସେ ଚାଚା ପଳେଇଲା ବା। କିନ୍ତୁ ମୁଁ ସବୁ ଆଉ ଜଣେ ଦିଲୀପ ଭାଇ ସୁଟିଂ ମୁଣ୍ଡାରୀ ଗୀତରେ ଆରଟା ପିଲାଟା। କଣ ଗୋଟେ ଦାସ। ଛତାଟା। ହଁ, ଆଇଲା, ଏଇ ଆଇଲା। ଗୁଡ୍। ନେଇ ନେଇ ସର୍, ଜାଣି ଜାଣି। ଟିକେ ପିଲା ଗୁଡ଼ାକୁ ଏମିତି କରିଦେବ କି? ଟିକେ ଆଡ଼କୁ ଆସ ପିଲାମାନେ, ଟିକେ ଆଡ଼କୁ ଆସ, ଟିକେ ଆସ ଆଡ଼କୁ, ଟିକେ, ଟିକେ, ଟିକେ। ଧୀରେ ଆସ, ଧୀରେ ଆସ। ବାସ୍, ବାସ୍। ଏଇଟା ଲାଗୁଛି ଟିକେ। ହଁ, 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 ଷ୍ଟାର୍ଟ। ମୋଡ଼, ମୋଡ଼। ହଁ। Continue, continue. Okay, cut. ଛୋଟ, ହଁ, ବାସ୍। ହେଲା। ବଚା, ବଚା, ବଚା। ବିନା ଖାଲି ଆସ ଟିକେ, ଦେଖ। ଆସ। ଆସ। ବାସ୍, ବାସ୍, ବାସ୍। ଠିକ୍ ଅଛି, ଓକେ। ଚାଲ, ଚାଲ, position, position. Only for boys, sir. ପଳେଇ ଆସନ୍ତୁ। ହେଇଯିବ, ହେଇଯିବ। ରେଡ୍ଟା ଖାଲି ଚୁନରିଟା ଆସିଯାଉ। ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି। ଏ ଭାଇ, ଏଇ ଚାଲ, ନେକ୍ସଟ ଚାଲ। ୟାର କ୍ଲୋଜ୍, ଓକେ, ଠିକ୍ ଅଛି। ଠିକ୍ ଅଛି, ଚାଲ, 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 ପୋଜିସନ୍। ଚାଲ, position, same position, same position. Same position. ଦିଲ ଖୁସି ହେଇଯାଉଛି ଗୋଟେ ସଟ୍‌ରେ। ଚାଲ, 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 ଚାଲ। ୟୋ, ୟୋ, ହନି ସିଂହ। ହଁ, ଠିକ୍ ଅଛି। ରେଡି? ରୋଲିଂ। ମୋଡ଼, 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 ମୋଡ଼। ହଁ, ଆକ୍ସନ୍। ଉଠ। ମେକିଂ ବନଉଛି ବୋଧେ। ସାଇନିଂ କରିବ ହେଲା। ପଛକୁ ଦିଅ, ପଛକୁ ଦିଅ। ପଛା, ପଛା। Ready, ready. Ready. ଚାଲ, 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 ଲେଟ୍ କର। ବସି ପଡ଼। ବସି ପଡ଼। କ୍ୟାମେରାମ୍ୟାନ୍ ବି ଚେଞ୍ଜ ହେଇଯାଉଛି, କଣ କରିବି? ଜଣକୁ ବନ୍ଦ କହିଲା ବେଳକୁ ଆଉ ଜଣେ ଚଲେଇଲା। କିଏ? ଏ ସରୋଜ। ହଁ। କମଲ ତାକୁ ଦାୟିତ୍ୱ ଦେଲା। ଏଇଟା ଯାଇଛି ପୁରା ଆଉ। ଏଇଟା ଯାଇଛି ପୁରା, କିନ୍ତୁ ଦେଖୁଛ, ପିଲାମାନେ କେତେ କଷ୍ଟ କରୁଛନ୍ତି ହେଲା। କ୍ୟାମେରାକୁ ଡ୍ରୋନ୍, ଗିମ୍ବଲ ସବୁ କରି ପକଉଛି। DSLR, red camera ପୁରା ଭାଙ୍ଗି ଦେଇଛି। ସେମାନେ ପୁରା ଇଏ। ରେଡି? ପଛା, ପଛା। ପଛେ, ପଛେ, ପଛା, ପଛା। କାଉଣ୍ଟ ଦବ, ହଁ? କାଉଣ୍ଟ, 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 ଟିକେ ସାଇଡ୍ ହବ ହେଲା। କାଉଣ୍ଟ ଦବ। ଆରେ କେମିତି ଠିଆ ହେଇଛ? ଫେୟାର ବ୍ୟାଣ୍ଡ କର। ରେଡି? ରେଡି, ରେଡି, ନାଲି ସାର୍ଟ, ରେଡି। ହଁ। ମାର। ଓକେ। ସାର୍, କ'ଣ ବସିଛନ୍ତି? ସୁଟିଂ କ'ଣ ପାଇଁ ବନ୍ଦ ହେଲା? बंद हुआ है इसलिए कि कैमरा है ना, कैमरा क्या क्या हो गया है, कुछ तबीयत खराब हो गया है उसका। बुखार हो रहा है। हाँ, बुखार हो रहा है। ᱯᱷᱩᱞ, ᱯᱷᱩᱞ, ᱯᱩᱨᱟᱹ ᱯᱷᱩᱞ ᱯᱷᱨᱮᱢ, ᱱᱚᱜᱼᱚ ᱱᱚᱝᱠᱟ᱾ ᱥᱟᱵ ᱵᱤᱱ ᱛᱚᱵᱮ ᱠᱷᱟᱡ ᱫᱚ᱾ ᱦᱤᱡᱩᱜ ᱠᱟᱱᱟ ᱥᱮ ᱵᱟᱝ? ᱨᱮᱰᱤ? ᱨᱮᱰᱤ? ᱦᱮᱸ᱾ ᱵᱮᱥᱤ ᱞᱟᱹᱭ ᱵᱮᱱ᱾ ᱵᱟᱥ, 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 ᱵᱟᱥ᱾ ସୁଟିଂ ଚାଲିଛି। ଖରା ଲାଗୁନି? ସମସ୍ତ ᱟᱪᱪᱷᱟ, ᱚᱠᱚᱭ ᱛᱟᱞᱟᱝ? ᱚ, ᱤᱧᱟᱹᱜ ᱱᱤᱯᱟ ᱥᱩᱴᱤᱝ ᱦᱤᱡᱩᱜ ᱠᱟᱱᱟ, ᱵᱟᱞᱮᱥᱚᱨ ᱨᱮ ᱢᱤᱱᱟᱹᱧᱟ, ᱯᱮ ᱫᱤᱱ ᱦᱩᱭᱮᱱ᱾ ହଁ, ଆଗେ କ୍ଲୋଜ୍ ଗୋଟେ ନିଅ। ଚାଲି ଚାଲି ଆସିବ, ଆସିକି ଡାଇରେକ୍ଟଲି ୟାଙ୍କ ପାଖରେ ଆସି କଥାବାର୍ତ୍ତା ହଉଛି, ସେଲ୍ଫି ନଉଛି। ସେଇଟା ଓକେ ଅଛି, କିନ୍ତୁ ଡାଇରେକ୍ଟ ଯେତେ ସେଇଟା ଟିକେ ଅଡ୍ ଲାଗୁଛି। ସେଇଟା ବାସ୍। ଆଗେ ତାର ଗୋଟେ ସିନ୍, ଏଇଟା ଠିକ୍ ଅଛି, ଏଇଟା ଯୋଉଟା ନେଲେ ଠିକ୍ ଅଛି। ନା, ସେଇଟା ସେ ଆସିଲା ପରେ ଏଇଟା ବାସ୍, ଏଇଟା ଠିକ୍ ଅଛି। ବାସ୍, ତାର ଖାଲି ଗୋଟେ ସିଙ୍ଗଲ ଷ୍ଟେବିଲାଇଜ ସଟ୍। ସେଇଆ କରିଦେଲେ। ସେଠି କଣ ଚାଲିକି ଆସିବ, ତାକୁ ଭଲ କରିବା ଆମେ। ଠିକ୍ ଲାଗୁଛି। ଏଇଠି ଦେଖ ନା, ଏଇଠି ଏଇ ଜାଗାରେ ଦେଖ। ସେ ଏଇ ମିଡିଲଟା ଦେଖିବା, ସେ ପୁରା ଦେଖ, ଦେଖ, ମାନେ କ୍ଲୋଜ୍ ଅପ୍ ନେବା ନା, ଖାଲି ଘରଟା। ସେଇଟା ଖାଲି ଘରଟା, ଇଏ ଏଇଠି, ଏଇଠି, ଏଇଠି। ଇସ୍, କଣ କୁଲରଟା ପଡ଼ିଯିବ। କ୍ୟାମେରା ଦେଖାଇବି ନା ମୁଁ? ଏବେ ଦେଖେଇ ପାରିବ କଣ ସୁଟିଂ ହେଇଛି? ଦେଖା, ଦେଖା। ଟିକେ ଯାଅ ସେପଟେ। ଆଉଥରେ, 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 ଆଉଥରେ। ଆଉଥରେ, ଯିବା, ଯିବା। ରେଡି? ରୋଲିଂ, ଆକ୍ସନ। ଆଉଥରେ, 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 ଆଉଥରେ। ରୋଲିଂ, ଆକ୍ସନ। ଆଉଥରେ, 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 ଆଉଥରେ। ଚାଲ, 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 ଚାଲ। ଆକ୍ସନ। ବାସ୍। ଆଉ ଥରେ। ଆଉ ଥରେ, ଆଉ ଥରେ, ଆଉ ଥରେ, ମାଲ ଅଛି। କ୍ଲୋଜ୍ ଅପ୍ ନେଇ ଯାଅ, କ୍ଲୋଜ୍ ଅପ୍ ନେଇ ଯାଅ। ଚାଲ, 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 କ୍ଲୋଜ୍ ଅପ୍, କ୍ଲୋଜ୍ ଅପ୍। ଚାଲ, ଚାଲ, ଯିବା। ରେଡି? ରୋଲିଂ। ଆକ୍ସନ। ଆସ। ଆଉ ଥରେ, ଆଉ ଥରେ, ଆଉ ଥରେ, ଆଉ ଥରେ। ଅଛି, ଅଛି, ଅଛି। ଏଇଠି, ଏଇଠି। ଚାଲ, ଯିବା, ଯିବା, ଯିବି, ଯିବି। ହଁ। ବାସ୍, ଚାଲ, ଚାଲ। ଆକ୍ସନ। ଓକେ। ବାସ୍, ଏ ଧୂଆଁ। ଆଉ ଥରେ, ଆଉ ଥରେ, ଆଉ ଥରେ। ଯାଅ, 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 ଯାଅ। ଯାଅ। ଏ, ବନ୍ଦ କର, ବନ୍ଦ କର, ସେଟା ବନ୍ଦ କର। ବାବୁ ଚାପି ଦିଅ, ବାବୁ ଚାପି ଦିଅ, ବାବୁ ଚାପି ଦିଅ। ରୋଲିଂ, ଆକ୍ସନ। ଅନା। କରୁଥା, କରୁଥା। ଓକେ, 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 ପୁରା ଠିକ୍ ଅଛି। ନେକ୍ସଟ ସେମିତି ଆଉ ଏଟା ପାଇଁ ତୁମ ଡ୍ରେସ୍ ଚେଞ୍ଜ କରିବାକୁ ପଡ଼ିବ। ହେଲା।